ଯେତେ ବି ଆମର୍ ଚାଷୀ ଭାଇମାନେ ଦେଖୁଛନ୍, ସମସ୍ତଙ୍କୁ ମୋର୍ ନମସ୍କାର। 2023 ମସିହାରେ ଆପଣମାନେ ଯଦି ବୋରୱେଲ୍ ଲାଗି ଆବେଦନ କରିଥିଲେ ଆଉ ବୋରୱେଲ୍ଟା ଏବେ ପତେ ବି ଆପଣଙ୍କର ଖୋଲା ନାଇଁ ହେବା କିମ୍ବା କୌଣସି ଅପଡେଟ୍ ବି ଆପଣ ପାଖେ ନାଇଁ ଆସବା, ତ ଇଥିର୍ ଲାଗି କିଛି ଆପଣମାନେ ଟେନସନ୍ ନେବା ନାଇଁ ନା। ଆପଣମାନେ ବହୁତ ସାରା ମତେ କମେଣ୍ଟ ବି କରୁଛନ୍, ତାର ଉପରେ ଗୁଟେ ଭିଡ଼ିଓ ବନାହ ବୋଲିକରି। ତ ଫାଇନାଲି ଦେଖନ୍, ଆମର ଯେନ୍ ଗଭର୍ନମେଣ୍ଟର ଅଫିସର ଆଜ୍ଞା ମାନେ ରହୁଛନ୍, ପ୍ଲସ୍ ଆମର ଯେନ୍ ଅଫିସିଆଲି ଯେନ୍ ଅପଡେଟ୍ ରହୁଛେ, ସେ ସବୁ ଅପଡେଟ୍ ଆସଲା ପରେ ମୁଇଁ ଯାହାକି ଭିଡ଼ିଓଟା ପ୍ରୋଭାଇଡ଼ କରସି। ଆଉ ଏବେ ଯେନ୍ଟା କି ମୋର୍ ପାଖେ ଯେନ୍ ସବୁ ଅପଡେଟ୍ ଅଛେ, ସେ ସବୁ ବିଷୟରେ ମୁଇଁ ଆପଣକେ ଗୁଟେ ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ ବତାବି, ଯେନ୍ଟା କି ଆରାମସେ ଆପଣମାନେ ଜାନିପାରବେ। ତ ସେଥିଲାଗି ଆପଣମାନେ ଟିକେ ଧ୍ୟାନ ଦେଇକି ଦେଖନ୍, ଯାର ଦ୍ୱାରା କି ଆପଣମାନେ ସବୁ କିଛି ବୁଝିପାରବେ। ଆପଣମାନେ ସମସ୍ତେ ଜାଣିଥନ୍, ଯେତେବେଲେ 2023 ମସିହାରେ ଇ ଲିଫ୍ଟ ଇରିଗେସନର ଆରମ୍ଭ କରାଗଲା ବୋରୱେଲ୍ଟା, ପହିଲା ଯାହାକି ST, SC ଆଜ୍ଞାମାନେ ଯେନ୍ମାନଙ୍କର BPL card ଥିଲା, ସେମାନେ ଆଜ୍ଞା 10,000 ଟଙ୍କା ଲେଖା ପେମେଣ୍ଟ ଆପଣମାନେ କରିଥିଲେ। ୟୁନିୟନ ବ୍ୟାଙ୍କକେ ଯାଇକରି ଆପଣମାନେ ପଇସା ବି ବାନ୍ଧିଛନ୍। ଆଉ ଯେନ୍ ଆଜ୍ଞାମାନେ ରହୁଛନ୍ କି OBC general ଯେନ୍ ଆଜ୍ଞାମାନେ ରହୁଛନ୍ ଆର୍ ଆପଣଙ୍କର ପାଖେ BPL card ଥିଲା, ସେ ଚାଷୀ ଭାଇମାନେ କାଏଁ କରିଥିଲେ ନା 20,000 ଟଙ୍କା ଲେଖା ଆପଣମାନେ ପେମେଣ୍ଟଟା କରିଥିଲେ ଆଜ୍ଞା। ତ ମନେ ରଖନ୍, ସେ ହିସାବରେ ଆପଣଙ୍କର ଆବେଦନ କରିଥିଲେ। ଯାହାକି ଏବେ ଦେଖୁନ୍ ବୋଇଲେ ଆମର କଳାହାଣ୍ଡି ଜିଲ୍ଲା ଯଦି କଥା ହେମୁ ବୋଇଲେ ଆଜ୍ଞା, ପ୍ରଥମ ପର୍ଯ୍ୟାୟରେ 1000 ଜଣ ଚାଷୀମାନଙ୍କରଟା ଯାହାକି ବୋରୱେଲ୍ଟା ଖୋଲା ଯାଇ ସାରଲାନ। ତ ଆଉ ରହେଲା ଯେନ୍ଟାକି ଦ୍ୱିତୀୟ ପର୍ଯ୍ୟାୟ। ତ ଯେହେତୁ ଆମର ଏଇ କଳାହାଣ୍ଡି ଜିଲ୍ଲାରେ ଆଜ୍ଞା 10,000ରୁ ଉର୍ଦ୍ଧ୍ୱ ଚାଷୀ ଯାହାକି ଆବେଦନ କରିସାରିଛନ୍, ତ ସେଥିଲାଗି ଆମର ଇ ଚାଷୀ ଭାଇମାନଙ୍କର ଯାହାକି ଆବେଦନ କୁଡ଼ବାଟା ଟିକେ ଲେଟ୍ ହଉଛେ। ଆପଣ ଥରେ ନିଜେ ବି ଚିନ୍ତା କରନ୍, ଗୁଟେ ଜିଲ୍ଲାରେ ଯଦି ହଜାର ହଜାର ଚାଷୀ ଯଦି ଆପ୍ଲାଏ କରିଛନ୍ ବୋଇଲେ ମାଏଟ୍ କୁଡ଼ବାଟା କମ୍ ସହଜର କଥା ନାଇଁ ସେ। ତ ସେତେ ଆପଣଙ୍କର ପ୍ରଶ୍ନ ଉଠବା, ଇଟା ତ ମସିନ୍ କୁଡ଼ୁଛେ ବୋଲିକରି। ହଁ, ରାଇଟ୍ କଥା ଆଜ୍ଞା, ଆପଣ କହେବାଟା ବି ଠିକ୍ ହେ। କିନ୍ତୁ ଇ ଯେନ୍ ଯେହେତୁ ସରକାରୀ ନିୟମ ହିସାବରେ ଯେତେବେଲେ କମ୍ପାନୀ ମାନେ ଟେଣ୍ଡର ନେସନ୍, ଯେତ୍କି ଆପଣଙ୍କର ଅଞ୍ଚଳରେ ଯେତ୍କି ଟେଣ୍ଡର ଥିବା, ସେ ହିସାବରେ ସେମାନେ ଯେନ୍ଟାକି କୁଡ଼ସନ୍ ଆଜ୍ଞା। ଆଉ ପ୍ରଥମ ପର୍ଯ୍ୟାୟରେ ଯାହାକି ଟେଣ୍ଡରଟା ଅଲରେଡ଼ି ସରି ସାରଲାନ, ଆଉ ଯେତ୍କି କୁଡ଼ବା କଥା ଯେନ୍ଟାକି 1000ରୁ ପ୍ଲସ୍ ଯାହାକି ଏବେ ଆମର ଲିଫ୍ଟ ଇରିଗେସନ୍ ଅଫିସର ଯେନ୍ ଆଜ୍ଞା ଆମର ରହୁଛନ୍, ସେମାନେ ଯାହାକି ଅଲରେଡ଼ି କୁଡ଼ି ସାରଲେନ। ଆମର କଳାହାଣ୍ଡି ଜିଲ୍ଲା, ନୂଆପଡ଼ା, ବଲାଙ୍ଗୀର, ବରଗଡ଼, ଇ ସବୁ ଜିଲ୍ଲା ଯେତେ ବି ଜିଲ୍ଲା ଅଛନ୍ ଓଡ଼ିଶାର, ଅଲ୍ ଓଡ଼ିଶାରେ ସବୁ ଜିଲ୍ଲାରେ ଅଲରେଡ଼ି ପ୍ରଥମ ପର୍ଯ୍ୟାୟରେ ସରି ସାରଲାନ। ଆଉ ଏନ୍ତା କି କେତେଟା ଚାଷୀ ଭାଇମାନେ ଯାହାକି ବୋରୱେଲ୍ରେ ପାଣି ବି ବ୍ୟବହାର କରି ସାରଲେନ। ଆଉ ଯେନ୍ ଚାଷୀମାନଙ୍କଟା ଦେଖନ୍ ଯାହାକି ପ୍ରୋବ୍ଲେମ୍ ଥିଲା, ଆପଣଙ୍କର ଯେତେବେଲେ ମାଏଟ୍ଟା ଟେଷ୍ଟ କଲେ, ଟେଷ୍ଟ କଲା ସମୟରେ ପାଣିଟା ଆପଣଙ୍କର ନାଇଁ ବାହାରି ପାରଲା, ଅନସକ୍ସେସଫୁଲ୍ ହେଇଗଲା, ସେ ଜାଗାରେ ଆପଣଙ୍କୁ କିଛି ଗଭର୍ନମେଣ୍ଟର ରୁଲ୍ ହିସାବରେ କିଛି ପଇସା ଆପଣଙ୍କର 1000, 2000 ଯାହା ବି କାଟବା କଥା, ସେ ସବୁ କାଟିକରି ଆପଣଙ୍କୁ ପଇସାଟା ରିଫଣ୍ଡ କରାଯିବା। ରିଫଣ୍ଡ ଆପଣ କେନେ ପାଇବେ? ଆପଣ ଯେନ୍ ୟୁନିୟନ ବ୍ୟାଙ୍କରେ ଆପଣମାନେ ଫିକ୍ସଡ ଡିପୋଜିଟ୍ କରିଦେଇଥିଲେ, ଯାହାକି ସେ ଆକାଉଣ୍ଟରେ ହିଁ ଆପଣଙ୍କର ଆକାଉଣ୍ଟରେ ପଇସାଟା ଆସିଯିବା। ଇଥିର୍ ଲାଗି ଦେଖନ୍, ଆପଣକେ ସେ ଲିଫ୍ଟ ଇରିଗେସନର ଯେନ୍ ଅଫିସର ଆଜ୍ଞାମାନେ ଆଇଥିସନ୍, ସେମାନେ ଆପଣ କାଗଜ ପତ୍ର ଦେଲା ପରେ ସେ ସବୁ କାଗଜ ପତ୍ର ନେଇକରି ଆପଣ ୟୁନିୟନ ବ୍ୟାଙ୍କରେ ଜମା କରିଦଉଛନ୍ ବୋଲେ ଯେତ୍କି ଗଭର୍ନମେଣ୍ଟର ରୁଲ୍ ହିସାବରେ ସେତ୍କି କାଟିକରି ଆପଣଙ୍କର ଆକାଉଣ୍ଟକେ ପଇସାଟା ଆସିଯିବା ଆଜ୍ଞା। ତ ଇଟା ଗୁଟେ କଥା ଜାନିପାରିଲେ। ଆଉ ଗୁଟେ କଥା ମନେ ରଖନ୍, ଇ ଯେନ୍ ଆପଣଙ୍କ ପ୍ରଥମ ପର୍ଯ୍ୟାୟ ସରଲା ପରେ ଏବେ ଦ୍ୱିତୀୟ ପର୍ଯ୍ୟାୟ, ତୃତୀୟ ପର୍ଯ୍ୟାୟ ଇ ହିସାବରେ ଚାଲବା। ଯେହେତୁ ଆମର ଓଡ଼ିଶାରେ ହଜାର ହଜାର ଚାଷୀ ଆବେଦନ କରିଛନ୍, ତ ସେଥିଲାଗି ଆପଣଙ୍କର ବୋରୱେଲ୍ଟେ କୁଡ଼ବା ଲାଗି ଟିକେ ଲେଟ୍ ହଉଛେ ଆଜ୍ଞା। ଆଉ ଆପଣମାନେ ସମସ୍ତେ ଜାଣିଛନ୍, କେବଳ ଖରା ମାସେ ଏକା ବୋରୱେଲ୍ଟା କୁଡ଼ି ହେସି, ବାକି ଟାଇମ୍ରେ କୁଡ଼ି ନାଇଁ ହୁଏ। କାଁ ଯେ ବୋଇଲେ ନା ବାକି ମାସରେ କାଣା ହଉଛେ ନା ଗାଡ଼ି ମଟର ଯିବା ଲାଗି ଡୁଲି ଫଟାକେ ବି ଅସୁବିଧା, ଆଉ ଗଭର୍ନମେଣ୍ଟର କାଗଜ ପତ୍ର ହିସାବେ ଟିକେ ଲେଟ୍ ହେସି ଆଜ୍ଞା। ଏବେ ଆପଣମାନେ ଜାନମା ଯେ ଆପଣଙ୍କର ବୋରୱେଲ୍ଟା ଯଦି ଆପଣମାନେ ଆବେଦନ କରିଛନ୍ ବୋଇଲେ ଆପଣଙ୍କର କେତେ ଦୂର ଗଲା, ଆପଣମାନେ ନିଜେ କେନ୍ତା କରି ଚେକ୍ କରବେ। ତ ସେନର୍ ଲିଙ୍କଟା ମୁଇଁ ଆପଣକେ ଡାଇରେକ୍ଟ ଭିଡ଼ିଓର ଡିସ୍କ୍ରିପ୍ସନରେ ଦେଇଦେବି। ତ ଆପଣମାନେ କାଁ କରବେ, ଯେନ୍ଟାକି ଲିଫ୍ଟ ଇରିଗେସନ୍ ଅନଲାଇନ୍ ଆପ୍ଲାଏ ଏନ୍ତା ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ପ୍ରଥମ ଲିଙ୍କରେ ଆସବା, ଯେନ୍ଟାକି ମୁଇଁ ଭିଡ଼ିଓ ତଲେ ଲିଙ୍କ ଦେଇଦେବି। ତ ଇନେ ଲେଖା ହେଇଛେ http://portal.odishalift.com/farmer/application status। ଇନେ ଯେନ୍ଟାକି ଆମେ କ୍ଲିକ୍ କରବା, ତାର ଲିଙ୍କଟା ଆମର ଭିଡ଼ିଓ ତଲେ ମିଲିଯିବା, ଯେନ୍ଟାକି ଆପଣମାନେ ଯାଇପାରି ଚେକ୍ କରିପାରବେ। ପହଲା ଅପସନ୍ଟେ ଦେଖମା, ଯେନ୍ଟାକି ଆପ୍ଲିକେସନ୍ ଟାଇପ୍। ଆପ୍ଲିକେସନ୍ ଟାଇପ୍ରେ ରହୁଛେ ଆପଣଙ୍କର, ରହୁଛେ କେନ୍ ଟାଇପ୍ର। ଯଦି ଆପଣମାନେ ଇଲେକ୍ଟ୍ରିସିଟିରେ କରିଛନ୍, ବୋରୱେଲ୍ କରିପାରବେ, ଆଉ ବୋରୱେଲ୍ ଯେନ୍ଟାକି ଆପଣଙ୍କର ସୋଲାର ପମ୍ପରେ କରିଛନ୍ ବୋଇଲେ ସୋଲାର ପମ୍ପରେ କରିପାରବେ। ଆଉ ଇ ଯେନ୍ ଦୁଇ ତିନିଟା ଦେଖଉଛେ, ଇଟା ହଉଛେ ଆମର ଚାଷୀମାନେ ଯେନ୍ଟାକି ଏବେ ଆପ୍ଲାଏ ନାଇଁ କରବା। ତ ଯେତେବେଲେ ଆପ୍ଲାଏ କରବେ, ସେଟା ଆପଣମାନେ କରବେ। ତ ଯେହେତୁ ମୁଇଁ ଜଣେ ଚାଷୀର ଚେକ୍ କରୁଛେଁ, ତାଙ୍କର ବୋରୱେଲ୍ରେ କରିଥିଲେ, ଆଉ ଇନେ ଲେଖା ହଉଛେ ପଞ୍ଜୀକରଣ ନମ୍ବର। ପଞ୍ଜୀକରଣ ନମ୍ବର ଦେଲେ ବି ଚଲବା। ଯଦି ଆପଣମାନେ ମୋବାଇଲ ନମ୍ବର ଦେଇକରି ଆପ୍ଲାଏ କରିଛନ୍, ତ ସମସ୍ତେ ନିହାତି ଭାବରେ ଆପଣମାନେ କେନ୍ ନମ୍ବର ଦେଇଥିଲେ ନିହାତି ଜାଣିଛନ୍, ଆଉ ପରେ ଦେଖିବେ ହରବର ନାଇଁ ହୁଅନ୍। ଇନେ ମୋବାଇଲ ନମ୍ବର ଦେବେ, ଗେଟ୍ ଷ୍ଟାଟସ୍ ଉପରେ ଆପଣମାନେ ଚେକ୍ କରିଦେବେ। ଇନେ ଦେଖିପାରୁଛନ୍ ଆପଣମାନେ, ଯାହାକି ଆପ୍ଲିକେସନ୍ ସବମିଟେଡ୍ ରହୁଛେ, ଯେନ୍ଟାକି ଭଏସ୍ ଟେଷ୍ଟ କମ୍ପ୍ଲିଟ୍ ଲେଖୁଛେ। ତାପରେ 6/12/2023ରେ ଯେନ୍ଟାକି ଆପଣମାନେ ଅପଲୋଡ଼ କରିଥିଲେ ଡକୁମେଣ୍ଟଟା। ଆଉ ଇନେ ଯେନ୍ଟାକି ଆପଣମାନେ ଯେତେବେଲେ ଷ୍ଟାଟସ୍ ଚେକ୍ କରୁଛନ୍, ଇନେ ଆପଣମାନେ କ୍ଲିକ୍ here two download ଅପସନ୍ରେ ଆପଣମାନେ ଡାଉନଲୋଡ୍ କରି ବି ପାରବେ, ଯେନ୍ଟାକି ଆପଣ ସବୁ ଡିଟେଲଟା ଦେଖିପାରବେ। ମୁଇଁ ଆପଣଙ୍କର ସାମନେ ଡାଉନଲୋଡ୍ କରିଦଉଛେଁ, ଯେନେ କି ଆପଣ ଜାନବା ଲାଗି ଆଉ ଟିକେ ସୁବିଧା ହେବା। ଡାଉନଲୋଡ୍ ଅପସନ୍ ଦେଲା ପରେ ଦେଖୁନ୍, ଇନେ ଆପଣକେ ଲେଖା ହଉଛେ, ଆପଣମାନେ ଚାହିଁଲେ କମ୍ପ୍ୟୁଟର, ଲ୍ୟାପଟପରେ କରୁଛନ୍ ବୋଇଲେ ପ୍ରିଣ୍ଟ ଆଉଟ୍ କରିପାରବେ, କିମ୍ବା ଆପଣମାନେ ଚାହିଁଲେ PDFରେ ଡାଉନଲୋଡ୍ କରବା ଲାଗି ଚାହୁଁଛନ୍ ବୋଇଲେ ଇ ଯେନ୍ ଡାଉନଲୋଡ୍ ଅପସନ୍ ଦେଇଛେ, ଇନେ ହିଁ ଆପଣମାନେ ଡାଉନଲୋଡ୍ କରିପାରବେ, ଯେନ୍ଟା କି ଆପଣଙ୍କର ବୋରୱେଲର ସବୁ ଡିଟେଲଟା ଦେଖବା ଲାଗି ପାଇପାରବେ। ଏନ୍ତା ହିସାବେ ନିଜେ ନିଜେ ଆପଣମାନେ ଡାଉନଲୋଡ୍ କରନ୍, ଆଉ ତଲକେ ତଲ ସ୍କ୍ରୋଲ୍ କରିକି ଆପଣମାନେ ସବୁ ଡିଟେଲଟା ଦେଖିପାରବେ, ଆପଣ କେତେ କାଣା କରିଛନ୍, କାଣା ନାଇଁ, ସବୁ ଡିଟେଲଟା ଇନେ ଲେଖା ହେଇଥିବା। ମୁଇଁ ଯେନ୍ ଚାଷୀଟା ଦେଖଉଛେଁ, ଇଟା ହଉଛେ ଯେନ୍ଟା କି ତାଙ୍କର FD number ଆଉ ଆକାଉଣ୍ଟ ନମ୍ବର, ତାପରେ କେତେ ଟଙ୍କା ଆମାଉଣ୍ଟ ବାନ୍ଧିଥିଲେ, 18/12/2023 ମସିହାରେ ତାଙ୍କର ଡିପୋଜିଟ୍ ହେଇଥିଲା ପଇସା। ଇ ହିସାବରେ ଆପଣମାନେ ନିଜେ ନିଜେ ଚେକ୍ କରିଦିଅନ୍। ଆପଣଙ୍କର ପ୍ରଶ୍ନ ଉଠବା, ଯଦି ଆପଣଙ୍କର ଯେତେବେଲେ ଷ୍ଟାଟସ୍ ଚେକ୍ କରୁଛନ୍, ଆପଣଙ୍କର ଷ୍ଟାଟସ୍ରେ କିଛି ବି ଯଦି ନାଇଁ ବତାବା ବୋଇଲେ ଆପଣ କିଛି ଟେନସନ୍ ନେବାର୍ ନାଇଁନ। ଆପଣ କେବଳ ଆପଣଙ୍କର ଅଞ୍ଚଳର ଯେନ୍ ଜେଇ ଆଜ୍ଞା ଆମର ରହୁଛନ୍, ତାଙ୍କର ସହିତ ଆପଣମାନେ ଯୋଗାଯୋଗ କରବେ। ଆଉ ବୋରୱେଲ ବହୁତ ସାରା ଆପଣମାନେ କମେଣ୍ଟ କରୁଥିଲେ, ଭାଇ, ଆମର ବୋରୱେଲ କେବେ ଖୋଲା ହେବା? ତ ଆଜ୍ଞା, ଆପଣମାନେ ସବୁ କିଛି ବୁଝିପାରତେ, ପ୍ରଥମ ପର୍ଯ୍ୟାୟରେ ଯେତ୍କି ସରବା କଥା ସେତ୍କି ସରି ସାରିଛେ, ଆଉ ଦ୍ୱିତୀୟ ପର୍ଯ୍ୟାୟ ଯେନ୍ ରହେବା ସେ ହିସାବରେ ଆପଣକେ ଯାହାକି ମିଲବା। ଯେନ୍ତା ଆପଣମାନେ ଜାଣିଥିବେ, ସୁଭଦ୍ରା ଯୋଜନା ପ୍ରଥମ ପର୍ଯ୍ୟାୟ, ଦ୍ୱିତୀୟ ପର୍ଯ୍ୟାୟ ଭଳିଆ ଦିଆଯାଉଛେ, ଠିକ୍ ସେ ଭଳିଆ ଆମର ଯେନ୍ ଚାଷୀମାନେ ଆବେଦନ କରୁଛନ୍, ପ୍ରଥମ ପର୍ଯ୍ୟାୟ, ଦ୍ୱିତୀୟ ପର୍ଯ୍ୟାୟ ହିସାବରେ ଆପଣଙ୍କର ବୋରୱେଲଟା ଖୋଲା ଯାଉଛେ। ଆଶା କରୁଛେଁ ଆପଣକେ ଭିଡ଼ିଓଟା ନିହାତି ଭାବରେ ଭଲ ଲାଗିଥିବ। ଯାହା ବି ଅପଡେଟ୍ ଆସୁଛେ, ଆମେ ଆପଣକେ ଜନେଇ ଦଉଛୁ ଆଜ୍ଞା। ତ ସେଥିଲାଗି ଆପଣମାନେ ନିହାତି ଭାବରେ ଭିଡ଼ିଓକେ ଯେତେ ବି ଆମର ଚାଷୀମାନେ ଆବେଦନ କରୁଛନ୍, ସମସ୍ତ ଚାଷୀମାନଙ୍କ ପାଖରେ ଭିଡ଼ିଓଟା ସେୟାର କରିଦିଅନ୍।